ການວິທະຍາສາດ ຄຮູສອນອະໄລເຫລອ? ອໍ ຄຸນຄູໃຫ້ສຶກສາພາຍໃນໂຮງຮຽນ. ແລ້ວພວກເທີເຈີຫີນອະໄລບ້າງເຫລອ ແລະ ຫີນພວກນັ້ນມີລັກສະນະເປັນຍັງໄງ? ອໍ ຫີນທີ່ພວກເຮົາພົບເຈີ ມີຫີນໄນ ມີລັກສະນະຫຍາບ ແຂງ ທົນທານ, ຫີນດິນດານ ມີລັກສະນະເນື້ອລະອຽດມາກ ມາຢູ່ໃກ້ລຽງຕົວກັນເປັນແຖບ ແລະ ຫີນຊະນວນ ມີລັກສະນະຜິວໜ້າລຽບ ມັກພົບສີເທົາດຳ ແລະ ຫີນບາຊອນ ມີລັກສະນະເນື້ອແໜ້ນ ແຂງ ລະອຽດ. ແລ້ວກໍຫີນຊາຍ ມີລັກສະນະເນື້ອຫຍາບ ມັກພົບໃນຊາດດຶກດຳບັນ ແລະ ຫີນຄວອດໄຊ ມີລັກສະນະເນື້ອແໜ້ນ ມີຫຼາກສີ ເຊັ່ນ ເຫຼືອງ ສົ້ມ ເທົາ. ແລ້ວນິວເຄີຍເຫັນຫີນອະໄລບ້າງລະ? ອໍ ເຮົາເຄີຍເຫັນຫີນໄບອອໄລກັບຫີນອ່ອນ. ແລ້ວມີລັກສະນະເປັນຍັງໄງເຫລອ? ຫີນໄບອອໄລມີລັກສະນະເປັນເນື້ອຫີນຫຍາບ ແລະ ຫີນອ່ອນມີລັກສະນະເນື້ອລະອຽດ ແລະ ຫຍາບ. ຫີນທີ່ພວກເຮົາພົບເຈີພາຍໃນໂຮງຮຽນມີລັກສະນະ ແລະ ສີແຕກຕ່າງກັນ. ກຸ່ມຕາມູຕາມີຂໍຂອບຄຸນຄ່ະ.